ານປະຕິບັດໂຕຫຼັງຜ່າຕັດ ເມື່ອກັບບ້ານ. ບໍ່ຄວນສະຜົມເອງ, ຄວນນອນຫງາຍໃຫ້ຄົນອື່ນສະຜົມໃຫ້ ຫຼື ໄປສະຜົມຢູ່ຮ້ານທຳຜົມ. ຄວນສະຜົມຄ່ອຍໆ, ບໍ່ໃຫ້ກະເທືອນຕາແຮງ. ຂະນະນອນສະຜົມ, ລະວັງບໍ່ໃຫ້ນ້ຳກະເດັນເຂົ້າຕາຂ້າງທີ່ຜ່າຕັດ. ຫຼີກລ່ຽງການໄອຈາມແຮງໆ, ຖ້າຈຳເປັນໃຫ້ອ້າປາກກວ້າງໆຍາມໄອ ຫຼື ຈາມ ເພື່ອລົດແຮງດັນທີ່ຊິຂຶ້ນຕາ. ຄວນໃຊ້ຜ້າຊຸບນ້ຳເຊັດໜ້າແທນການລ້າງໜ້າ ເພື່ອປ້ອງກັນນ້ຳທີ່ເຂົ້າຕາຂ້າງທີ່ຜ່າຕັດ. ຫຼີກລ່ຽງການເບັ່ງຖ່າຍອຸດຈາລະ ເພາະຊິເຮັດໃຫ້ແຮງດັນຂຶ້ນສີສະ, ອາດເຮັດໃຫ້ປວດຕາ ຫຼື ເລືອດອອກໃນຕາໄດ້. ຫຼີກລ່ຽງການເຮັດງານທີ່ຕ້ອງອອກແຮງຫຼາຍໆ ແລະ ການຍົກຂອງໜັກໆ. ຫຼີກລ່ຽງການກົ້ມໜ້າຕ່ຳກວ່າເອວ ແລະ ການສະບັດໜ້າແຮງໆ. ຄວນງົດການເຮັດງານບ້ານ, ກວາດບ້ານ, ຊັກຜ້າ, ສະບັດຜ້າ ເພາະນ້ຳອາດກະເດັນເຂົ້າຕາ ແລະ ຄວັນ ຫຼື ຝຸ່ນອາດຟຸ້ງເຂົ້າຕາ ເຮັດໃຫ້ຕາອັກເສບ ຫຼື ອາດເປັນການກະຕຸ້ນໃຫ້ໄອຈາມໄດ້. ຄວນງົດການຫຼິ້ນກັບເດັກນ້ອຍ ຫຼື ສັດລ້ຽງ ເພາະອາດເຜີຖືກຕາຂ້າງທີ່ໄດ້ຮັບການຜ່າຕັດ. ລະວັງອຸບັດຕິເຫດຕ່າງໆທີ່ອາດເກີດຂຶ້ນຈາກການໃຊ້ສາຍຕາຂ້າງດຽວ ເຊັ່ນ ການຂຶ້ນລົງບັນໄດ, ການຂັບລົດ, ການຂ້າມຖະໜົນ. ຫ້າມນອນຕະແຄງທັບຕາຂ້າງທີ່ຜ່າຕັດ ແລະ ຫ້າມນອນຂວ້ຳໜ້າ ເພາະອາດເຮັດໃຫ້ທີ່ຂອບຕາໄປຂູດກັບກະຈົກຕາ, ຊຶ່ງເຮັດໃຫ້ເກີດແຜຢູ່ກະຈົກຕາໄດ້. ຫ້າມຂະຢີ້ຕາຂ້າງທີ່ຜ່າຕັດ ເພາະຊິເຮັດໃຫ້ເກີດການຕິດເຊື້ອ ແລະ ແຜອາດສີກຂາດໄດ້. ເຊັດຕາຢ່າງໜ້ອຍມື້ລະໜຶ່ງເທື່ອ ຕອນເຊົ້າ ດ້ວຍອຸປະກອນທີ່ໄດ້ຈາກໂຮງພະຍາບານ ແລະ ເຊັດຕາມຂັ້ນຕອນທີ່ພະຍາບານແນະນຳ. ຖ້າມີຂີ້ຕາ, ນ້ຳຕາໄຫຼ, ຄັນ ຫຼື ເຄືອງຕາ, ສາມາດເຊັດຕາຊ້ຳໄດ້ອີກ. ໃຫ້ເຊັດຕາຄ່ອຍໆ, ຫ້າມໃຊ້ແຮງກົດບໍລິເວນຮອບດວງຕາ. ຂະນະເຊັດຕາບໍ່ຄວນມີການກວາດບ້ານ ຫຼື ເປີດພັດລົມ ເພາະຝຸ່ນລະອອງ ແລະ ເຊື້ອໂລກອາດຟຸ້ງກະຈາຍເຂົ້າຕາໄດ້. ຢອດຢາປ້າຍຕາ ແລະ ຮັບປະທານຢາຕາມແພດສັ່ງ. ກາງຄືນກ່ອນນອນໃຫ້ຕິດທີ່ຂອບຕາ ເພື່ອປ້ອງກັນການເຜີຂະຢີ້ຕາ. ກາງເວັນໃຫ້ໃສ່ແວ່ນຕາດຳ ຫຼື ແວ່ນສີຊາແທນທີ່ຂອບຕາ ເພື່ອປ້ອງກັນແສງແດດ. ໃຊ້ສາຍຕາອ່ານໜັງສື, ເບິ່ງໂທລະທັດໄດ້ຕາມປົກກະຕິ, ແຕ່ບໍ່ຄວນໃຊ້ສາຍຕາຕິດຕໍ່ກັນເປັນເວລາດົນໆ. ໃນກໍລະນີທີ່ມີການຢຸດຢາລະລາຍລີ່ມເລືອດຫຼັງຈາກຜ່າຕັດແລ້ວ, ສາມາດກັບມາຮັບປະທານຢາໄດ້ຕາມປົກກະຕິ ຫຼື ອາດຕ້ອງງົດຕໍ່ໃນບາງກໍລະນີ. ດັ່ງນັ້ນ, ຄວນສອບຖາມແພດໃຫ້ຊັດເຈນອີກເທື່ອ ກ່ອນກັບມາຮັບປະທານຢາ. ມາພົບແພດຕາມນັດຊຸເທື່ອ. ອາການຜິດປົກກະຕິທີ່ຄວນມາພົບແພດກ່ອນນັດ: ມີໄຂ້ ຫຼື ປວດຕາຫຼາຍ, ຮັບປະທານຢາລົດໄຂ້ ແລະ ລົດປວດແລ້ວບໍ່ດີຂຶ້ນ, ຕາແດງ, ຄັນຕາຫຼາຍ, ຂີ້ຕາຫຼາຍຜິດປົກກະຕິ, ໜັງຕາບວມແດງຂຶ້ນ, ມີນ້ຳຕາໄຫຼ, ການແນມເຫັນມົວລົງ, ແນມເຫັນພາບຊ້ອນ, ພາບບິດບ້ຽວ ເປັນຕົ້ນ.